ဒီနေ့2016ခုနှစ်ဖေဖော်ဝါရီလ29ရက်နေ့ညနေ3နာရီချိန်မှာမြတ်တဏ္ဍမစီသာသနာ့ရိပ်သာအတွင်းတရားအထုတ်နေကြတဲ့ယောဂီများအတွက်အလုတ်ပင်တရားများဟောကြားနေတဲ့နေရာမှာဒီနေ့မဟာစီဆရာတော်ဘုရားရဲ့ဝိပဿနာရှုနည်းကျမ်းမာလာတဲ့တရားအထုတ်ရနေမဲ့ဉာဏ်စဉ်ဖြစ်ပုံမျိုးကြောပြနေတာမနဲ့ကတော့တမာတနာဉာဏ်ရဲ့တွေးရှိပုံပေါ့လေအဲ့ဒါလေးတွေအချို့ပြောပြခဲ့ပြီခုထပ်ပြီးတော့ဆက်ပြီးတော့ပြောပြเสียရှိတာကမျက်မှောက်ရှုမှတ်ပြီးသိရတဲ့အာယုန်တွေကိုမမြဲစင်းရဲငါကမဟုတ်ဘူးလို့သဘောကျပြီးတဲ့အခါမှာတော့တဲ့မျက်မှောက်မသိရသေးတဲ့တရားအလုံးစုံကိုလည်းပဲဤတရားများနဲ့အတူတူကြီးပဲနေမှာပါပဲမမြဲစင်းရဲငါကမဟုတ်တဲ့သဘောတွေကြီးပဲနေမှာပါပဲလို့လည်းပဲစင်ញံသုံးသက်တတ်တယ်တဲ့ဒီစင်ញံမှုကိုတော့ပစ္စကဉဏ်ကနေဖြစ်သောအနုမာနဉာဏ်လို့ခေါ်တယ်ပစ္စကဉာဏ်ဆိုတာရှုမှတ်မှုနဲ့ဖြစ်တဲ့ဉာဏ်ပေါ့လေရှုမှတ်ရင်သိတဲ့ဉာဏ်ကနေပြီးတော့ဟောရှုမှတ်လိုက်တဲ့အခါမှာရုပ်တရားနံတရားတွေကဒီလိုပါလားလို့ဆိုတဲ့အခါကျတော့ဉာဏ်နဲ့ရုပ်တရားနံတရားတွေလည်းဒီတိုင်းပဲဖြစ်နေမှာပါပဲလို့စဉ္ဉေသုံးတတ်တာကိုအနုမာနဉာဏ်လို့ခေါ်တယ်အဲ့ဒီလိုစင်ကြယ်မှုတွေလည်းပဲပင်ကိုညာနေသူနဲ့သုတ္တနေသူတို့မှာတော့တဲ့စင်ကြယ်မှု၌အလေးမပြုပဲအတင်းရှုမှတ်နေသူတို့မှာနည်းနည်းသာဖြစ်တတ်ပြီးတော့မှစင်ကြယ်မှုကိုအလေးပြုသူဟာများများဖြစ်တတ်ပါလေအချို့မှာတော့ရှုမှတ်တိုင်းလိုလိုပဲစင်ကြယ်မှုကလိုက်ပြီးတော့နေတတ်တယ်ရှုတိုင်းစင်ကြယ်မှုတွေဖြစ်နေတယ်ရှုလဲရှုနေတယ်စင်လဲစင်ကျင်နေတယ်ပေါ့တချို့ကအဲ့ဒါဒီစင်ကျင်နေတာကိုတချို့ကလည်းပဲတကယ်တွေ့နေတယ်လို့ထင်တတ်တာရှိတာပေါ့လေစင်ကျင်မှုတွေများများဖြစ်နေရှေ့ကိုမတိုးတက်နိုင်ပဲအချိန်ကြာတတ်ပါလေအဉ္ဉာဏ်အရာမှာစင်ကျင်မှုများစွာမဖြစ်ခဲ့တော့လေအထက်ဉာဏ်များသို့ရောက်ရင်ပိုင်နိုင်ရှင်းလင်းစွာသိရမည်သာဖြစ်တယ်ဒါကြောင့်စင်ញမှုကိုအလေးမပြုတင့်ဘူးတဲ့ရှုမှတ်မှုကိုသာအလေးပြုပြီးတော့စင်ញမိသမျှကိုလည်းမလစ်လတ်အောင်ရှုမှတ်ဖို့လိုပါတယ်တဲ့စင်ញမှုတွေဖြစ်ပေါ်လာပြီဆိုရင်ဒီတိုင်းမလွတ်ထားရဘူးမလစ်လတ်အောင်ဘာလုပ်ရမလဲရှုမှတ်ရမယ်အနိစ္စဒုက္ခအနတ္တသဘောတွေကိုစင်ញပြီးတော့အားရလာတဲ့အခါမှာတော့ပေါ်လာသမျှမစင်ញတော့ပဲရှုမှတ်ရုံသာရှုမှတ်နေတတ်ပါသေးတယ်နောက်ပိုင်းကျတော့မစင်ကျင်တော့ဘူးစင်ကျင်တာတွေလည်းအာရသွားပြီဆိုရင် तू ကပေါ်လာသမျှကို तू ကမစင်ကျင်တော့ဘူးတခါလဲမပြတ်တမ်းရှုနေတော့တာပဲအဲ့လိုရှုနေတဲ့အခါမှာစိတ်ကြည်လင်မှုတတ်တာအာထုံမှုဝရိယရှုမှတ်မှုအမှတ်ရမှုတတိစိတ်တည်ကြည်မှုတမာတိသဘောမှန်ကိုသိမှုရှင်းလင်းစွာသိမှုပညာဆိုရဲဣန္ဒြေ၅ပါးတို့ကလည်းပဲမယုတ်မလွန်ညီညွတ်စေခဏမှာရှုမှတ်တဲ့စိတ်ဟာဆွဲမြင့်ပြီးတော့တင်ပေးလိုက်တယ်လို့ပဲအလွန်တွတ်တွတ်လက်လက်လင်းလင်းမြန်မြန်ဖြစ်လာတတ်ပါလေ။နော်။ဒါရှုမှတ်မှုတွေကတွတ်လာမြန်လာတာမျိုးလည်းရှိလားမရှိဘူးလား။အေးရှုမှတ်စရာယုံနာအာယုံကအလွန်လင်းမြန်စွာပဲမိမိဉာဏ်ထဲမှာပေါ်လာတယ်။တစ်ချိန်တစ်ချိန်ဝင်သက်ရှုခိုက်မှာဖောင်းကျွတ်၍လျားမှုပေါင်းအဆင့်ဆင့်များစွာထင်ရှားပြီးတော့ရှုလာနိုင်တယ်။တစ်ချိန်တစ်ချိန်ထွက်သက်ရှုခိုက်မှလည်းပြိမှုပေါင်းအဆင့်ဆင့်များစွာဖြစ်ပြနေတာကိုလည်းပဲရှုလာနိုင်ပါလေတဲ့။ကြွေးတဲ့အခါပဲဖြစ်ဖြစ်ဆန့်တဲ့အခါမှာပဲဖြစ်ဖြစ်လှူရှားမှုတိုင်းမှာရွေးမှုပေါင်းအဆင့်ဆင့်များစွာဖြစ်ပေါ်နေတာကိုလည်းကိုကရှုမှတ်လာနိုင်တယ်တဲ့။ကိုယ်ထဲမှာရိုးရိုးရွတ်ရွတ်လှုပ်မှုလေးတွေထိတွေ့မှုလေးတွေကလည်းပဲတခုပြီးတခုအလွန်လင်းမြန်စွာအနှံ့အပြားပေါ်ပေါက်နေတာတွေကိုလည်းပဲရှုလာနိုင်ပါလေတချို့ပုံကူတွေမှာဆိုရင်တော့တရံတစ်ခါမှာအလွန်မကြီးကျယ်လက်ရားမှုလေးတွေမျိုးမျိုးမြက်မြက်မ
นาเจมุเลดีตะคูบิตะคูเล่นๆเมียนๆเทศชาสอผิดพอพี่တော့มาปอกๆตวาดาดิโกแล้วเวตุ่ยเนี่ยตัดดิเนี่ยญาติอาภิเอดิโลกาลမျိုးมามะคันตามุโกมะตุ่ยยาดากะปูพี่တော့ญาดิเนาะอลนเล่นเมียนซออาผิดพอนี่ไกมาอายุอติตีรุเยดาอุริยวิญญาณสะบายบ่เลย อายุอติตีโกนำเมตัดปิชุมันเนี่ยมันมีနိုင်တော့ဘူးတဲ့မမီနိုင်တဲ့အခါကျတော့တတိညာဖြစ်တိယုံညာတိယုံညာလိုက်ပြီးတော့ရှုမှတ်မနေမှသာလင်ပို့ပြီးတော့မှမီနိုင်တယ်တဲ့ဒါကြောင့်အလွန်လင်းမြန်စွာအာယုံထင်ပေါ်နေခိုက်အမြီးမတက်ပဲတိယုံညာတိယုံညာလိုက်ပြီးတော့ရှုမှတ်နေရတယ်အမြီးတက်ပြီးတော့ရှုမှတ်လင်လဲအလုံးစုံစေငါအောင် จ้องจ้ะไม่ใส่ป่ะเนี่ยตะจิงตะจิงอมีตัดแต่คามาดี50อายุโกป้ายชาบีติติตั้วได้ส่วนแล้วกฤษะปี้ดาบาเป้สุรุราတော့50เฉิงปี้มาอมีตะคู่ตัดปี้รอชุบมัดเลยไปยะเลยเนาะพ้อมุส่วนแล้วพ้อมุโต 3 ကလိုက်ပြီးတော့ဆိုနိုင်တော့ဘူးတဲ့စိတ်ကအောင်အမြည်တက်၍ရှုမှတ်ရင်ကြောက်ကြဆိုင်နေလင်မကြာမီမောပန်းသွားတတ်တယ်တဲ့ဒါကြောင့်မို့အမြည်နဲ့ရှုမှတ်လို့လင်မမှန်တာလိုက်၍မှတ်ပါတကြိမ်တကြိမ်ရှုမှတ်ရမှာ50ကို50ခုကိုတိလင်လဲတိပါစေပိုင်းပိုင်းခြားခြားတိမှုကသာလူရင်းဖြစ်ပါတယ်တဲ့ ဤသို့သောကာလမှာရှုမှတ်နေကြအစဉ်ကိုလွတ်ထားပြီးတော့မှဒွါရ6ပါးပေါ်ရာပေါ်ရာအစဉ်တိုင်းလိုက်ပြီးတော့ရှုမှတ်ရမယ်။ဤနည်းဖြင့်ရှုမှတ်၍မကောင်းဘူးဆိုရင်တော့ရှုမှတ်နေကြအတိုင်းပဲပြန်၍ဖောင်းမှုပင်မှုကိုရှုမှတ်ရမယ်တဲ့။ယုံနံတို့ဟာမျက်စိတမိတ်ခန့်လက်တစ်ပြက်ခန့်ကာလထက်အစပေါင်းများစွာလင်းမြန်နေတာကိုတွေ့ရမယ်။တဖြည်းဖြည်းနဲ့ညာကရင့်လာပြီ။ ရင်လာတဲ့ခါကျတော့ယုံနံတွေဟာမျက်စိတမိတ်ခန့်များကိုပဲလက်တပြက်ကိုပဲအစပေါင်းများစွာလင်းမြန်လာတာကိုတွေ့ရမယ်လင်းမြန်ပုံတွေပေါ့လေအဲ့ဒီမြင်တော့လင်းမြန်တဲ့ယုံနံတွေကိုတိယုံများတိယုံများလိုက်ပြီးတော့ရှုမှတ်နေမယ်ဆိုရင်တဲ့ထိုများလောက်ညာရင့်တဲ့ကာလတိုင်းမှာဖြစ်စင်တဲ့အကျွဲမရှိတိနိုင်ပါလေဘလောက်ပဲမြန်မြန် မိမိညာကလည်းလိုက်နိုင်လာတဲ့အတွက်အကျွဲမရှိပါတဲ့တော့တိနိုင်တယ်ထိုခံမျိုးမှာရှုမှတ်ရတဲ့တတိကလည်းပဲအလွန်ပဲထက်တန်နေတတ်ပါတယ်ယုံနာအာယုန်တစ်ခုခုဖြစ်ပေါ်လာပြီဆိုရင်တတိကထေထိုအာယုန်တဲကိုပြေးဝင်သွားတယ်လို့လည်းစိတ်ကထင်မှတ်နေတတ်တယ်ထိုအာယုန်ကလည်းတတိပေါ်မှာလာပြီးတော့ကြတယ်လို့ထင်ပေါ်လျက်လည်းရှိနေတတ်တယ်အသိဉာဏ်ကလည်းပေါ်သမျှကိုတစ်ခုစီတစ်ခုစီ မယောပဲနဲ့ကွဲကွဲပြားပြားပြက်ပြက်သားသားရှင်းလင်းစွာလည်းပဲတိလျက်ရှိနေတယ်တဲ့အဲ့ဒီချိန်မျိုးမှာဒါကြောင့်ယောဂီဟာအောင့်မေ့ဆင်ញံတတ်တယ်ဒီယုံနံတွေဟာရိပ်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 နဲ့အလွန်လင်းမြန်စွာဖြစ်ပြနေကြတာပဲတက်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 နဲ့စက်ခုတ်နေတယ်လို့အလွန်ပဲမြန်နေကြတာပါပဲဒါလောက်မြန်နေတာကိုအစင်တိုင်းအကုန်လုံးသိနိုင်နေတာပါပဲဒါတက်ပို့ပြီးသိစရာတော့ ရှိမယ်မထင်တော့ပါဘူးတိစရာကုံလောက်ပြီလို့လေအောင့်မေ့ပြီးတော့ထင်နေတတ်ပါသေးတယ်တဲ့အိမ်မက်ထဲမှာတခါမှမမြင်မဲ့ဘူးတော့တတိညာအထူးများကိုမျက်မှောက်တွေ့နေရမြင်နေရတဲ့သဘောပါပဲတဲ့နော်ကိုယ့်ရဲ့ကိုယ်စိတ်ထဲမှာမျက်မှောက်မြင်တွေ့နေရတာပဲဒါကြောင့်ဝိပဿနာအဟုန်ကြောင့်နည်းနည်းပဲဖြစ်ဖြစ်များများပဲဖြစ်ဖြစ်အလင်းရောင်ထင်ရှားစွာဖြစ်ပေါ်လာတတ်ပါသေးတယ်အလင်းရောင်လေး ဖြစ်ပေါ်လာတတ်တဲ့ရှုမှတ်တဲ့အာယုန်နဲ့ရှုမှတ်မှုကိုအားရနဲ့တိတ်တဲ့ပီတိလည်းလွန်းလွန်ကဲကဲဖြစ်နေတတ်တယ်အလင်းရောင်တွေလည်းတွေ့တတ်တယ်ပီတိတွေလည်းပဲလွန်းလွန်ကဲကဲဖြစ်တတ်တယ်ပီတိရဲ့အစွမ်းကြောင့်စက်တင်းထတာညရေယူတာကိုယ်တုံလုပ်တာတွေလည်းဖြစ်တတ်တယ်ကိုယ်ထဲမှာဖြူးဖြူးဖြန်းဖြန်းစိတ်ငနေစိတ်ငနေတိတ်ငနေတိတ်ငနေဖြစ်နေတာတွေကိုလည်းတွေ့ရတတ်ပါတယ်
ဒီနေ့ညင်းငင်းနေဖြစ်နေတာမျိုးကိုလည်းတွေ့ရတတ်ပါတယ်တချို့ကတွေ့ခါစားမှာဒီညင်းညောင်းမှုကိုမူးတယ်ရိမ့်တယ်လို့လည်းထင်နေတတ်တယ်
จำจับปุปามุกินบิดอโกเสยิเนยเดมุปัตติมยาเลเวเทนชาพิพโพลัตตาปาเลยเนี่ยงาตัพชีวีเตลาเลขามาปัตติเจสวนจาวไทยนี่เลขาเวพิพเพไอนี่เลขาเวพิพเพตัวนี่เลขายันนี่เลขานิยัตกามายิ่งจันตตาบิอลุนนี่ไทยลูกกาวเนี่ยเนียนอยู่พิเดอุดิยาบิยาเนียมเนาะ อันนี้ในทางโลกเนี่ยมีเพื่ออะไรอันนี้ที่ท่านว่าเพื่อเลือกหูตาซาดิซาดิโรยส่วนใหญ่โกเซนบาลเลอลุนเบลเลมยาปอบาบิโออลุนนุญญ์ตีมวยเปียวเปียวนิดเดียวจ้าชีสวาเลเวทายเบียเอเลชุมาเนโดเลเวชุมาบุมาเปียเบกาวเนกาวนิดเดียวอาจารย์ที่ทายเลเวชุมาโลยาเลตัวเอเนเลเวชุมามุกะมาเปียบู ยาวนาดีปูดาดีนาดาดีเลยแบบอะไรเช่นนี้มาเกินนิดเดียวชุมาเตสัยเนี่ยอายุงาเลยเตะอยู่เลยชูซาจานิดต่อไปเนี่ยที่เช่นนี้เราเงี้ยเสียงก้าวเนี่ยเงี้ยเสียงบ่เลยสิ่งที่บ่ท้าเช่ามาปีรอมาก้าวมือหูจะมีอะไรเลยเช่าเจนีเช่าเจนดูเลยสิ่งที่เช่นนี้ตัดเองอะไรเช่นมาเตะปีรอตระดียาก้าวเนี่ยด้วยว่าเขามาหามาเลิกด้วย สิ่งนั้นไม่ได้เนี่ยโยกี้อะไรเช่นนี้ชูกุจ้าตัวนั้นไปเด็กขาดสิ่งนั้นไม่ได้น่าอะไรกันเนาะสิ่งนั้นไม่ได้น่าจะชูกุจ้าตัวนั้นไปแต่เราเรียนเล็กๆแต่เนี่ยสิ่งนั้นเลยเป็นเช่ามาตัวนี้มาเก่านำมันมีมาเลิกดอกเออยีกามองกาเองนี่เรียกปกุริลุมาเลิกดอกที่อันนี้เดียวตุยเปียงยาดารุนุสเซดารุดิมเลิกดอกอะไรเช่นนี้กูอารมณ์มันพิเศษดีกูสังคมยามมา ยังเขาไม่ยอมเตะบุลูเวเอาไม่บอกเนาะอันนี้เราได้รู้เดียวเนี่ยเดียวเพียงเพียงนั่งเสียยิบยาสกับยอสุดาเลยลูกเชนเอาบุเวเช้ามาตัวบีบุเช้ามาตัวบีเช้ามาตัวบีสมบูรณ์ดามเราดอกมันก้าวมือหูตัวมีเอาเช้าเจนูได้สิ่งที่เพื่อนาบีเนี่ยเท็ดแต่เนี่ยเดียดระดับเดียร์ส่วนจังเลยเวสิมาทุกจีเลนี่ด้วยนะระดับเดียร์จังทุกจีเลนี่เลย แต่ข้าที่ยามมาเลยเวชุมาเสียอายุมิสิเวอลุนจีเลนเนสิกตะคู่เลยเวจ้าชีสวาพเช่นนี้ตัดเองชุมาเสียเราไม่ใช่หูแต่เมื่อสิ่งที่มาจีเวไอจีเลสิกเลยเนี่ยจ้าอินเดียตุลุพเช่ยันสวาพยาอลุนจงโกตีเราหมู่เราเข้าป่าเราเข้าป่าไปเลยจงนั่นนับบาเมียนิสาดุขะอนาตติยามยาสิเวสุดาเลยมามาไปเลยลุ จีนโยมูยงจีสมเชามูเดียเลยเวเมียนเมียนสวนขันขันละตาปาเลยจีนโยมูเดียเลยไอ้ที่ใช่มาไขมาลานะปอนเอาเด้พี่อาเปียวได้มาไล่ตาจงนั่นนับว่ามันเยี่ยมสุดเลยมานาเวเสียเลยสุดเลยมานาเวจีนโยมูดียงจีมูเดียเลยตัวเต็มไปด้วยไอ้ที่จีนโยยงจีมูอันนี้สมเชาเชกันเลยไขมาลานะตัวเอาเด้มาเลยเราบุมาเลยเราบุมาเลยเลยฮาริงาตีนิราสุดเลย อันนี้ลุงเยี่ยมยานาเรื่องคอยสมเชิดเชิดเดียร์เลยเยี่ยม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 เชิดเด็ดเลยชุมานี่จะมาเส้นเย็นเลี้ยเลยจงนะเชิดเชิดนิสาดูข้าหน้าตาตัวดูกูกวักกวักกวนกวนเส้นเล่นสวาตัวจ้าจ้าบิดเลยตัวตาปาดีเลยตัวว่ากูที่อาหอลูเรศิติแต่จงเนศิติแต่จงลูเรศิติอะไรยังจีเป้อะไรเช่นมาเชิดเด็ดเลยกูรายเมตุมยาเรียวที่อาดีไล่หอนีรา กูติดทางเรื่องที่อาเรียกตุ้มยาวไล่บิดอพยพยานนี่ละที่ที่อันอยู่อาทุบาลูเรตไตตุนเจเนสิตีตุดว่าเอาเลนูโซเจเนสิตีปอเอียงตัวเองไปดูพยองเมไปดูยิ่งตาปูเมแต่ขาดเลยกูกูนั่งยิ่งตาจีตีทาวมีดออกมาเตียหอเตียพยาเจเนเรเตียเรียพยพยาเจเนเรมาตีดีเรลูเรียวเลตียงลึกเชนเนตาดนาพิวเจเนสิตีเลยลุงเมมเบพเชปอนิตาปาเลยนะ อันนี้เช่นเดียวมาตอนนั้นพิจารณาเลยอารมณ์เลยไปเจ้าจะมาใส่ยาเป็นเนี่ยเปลี่ยนยี่ย่อเยื่อหมู่เปลี่ยนสวาหนีมีสวาอาทุกตัววิริยาเลยไปเทียนชาในตาปาร์เลยอันนี้เช่นมาอาทุยเลยจูซาจิอาเมลูจังจะใส่สิอาเลมเมลูจังจะมาใส่ยาลูเปลี่ยนยี่เดียสุดาเลยไปมาชิบุอันนี้ลูกเปลี่ยนยี่หมู่มาชิบเนี่ย
ထက်တံပြီးတော့ထင်ရှားနေတတ်ပါတယ်အထူးအကြောင်းကြောင့်မဆက်ရပဲနဲ့ပေါ့နော်သူအလိုလိုပဲတိတိသွားတကယ်သူဝိပဿနာနုပ္ပခါလေထင်ရှားနေတတ်တယ်အာယုံပေါ်သမျှအလိုလိုပဲတိသွားတယ်လို့အလိုလိုပဲရှိမှမိနေတယ်လို့ပေါ့အထူးကွာအကြောင်းကြောင့်ဆက်ပြီးလက်ရှုစရာမလိုသူအလိုလိုပဲညံနေမှာရှုပြီးတယ်လို့တိနေတယ်လို့ဒီလိုတွေလည်းပဲ วิปัตตานุปัคคะเลยเป็นฌานนี่ตัดเตวันตามุเลยเบรอกะเนี่ยไม่ผิดพูดได้สั่นเฉยမျိုးเนี่ยลွန်เก๋สว่าผิดตัดเตวันตามุเนี่ยเลยอิ่มแต่วันตาอะไรเฉยมาบาเนี่ยมาไม่เล่นได้เบรองกะมาเบรองกะมาไม่ผิดพูดได้สั่นเฉยเนี่ยลွန်เก๋สว่าผิดเตดาจากมิมิเนี่ยผิดปုံโหเลยตูตะบ้าก็อลွန်เบ้เปาะปะเฉินเนี่ยไอ้เฉยมา ညနာလေးလဲရှင်လန်းလို့တက်ကြွလို့အဲ့လိုလဲဖြစ်နေတတ်တယ်အဲ့လိုပုဂ္ဂိုလ်ကတက်တက်ကြွကြွရှင်ရှင်လန်းလန်းဖြစ်လာတယ်အဲ့တော့သူသူတစ်ပါးကိုလဲကိုယ့်ရဲ့ဖြစ်ပုံတွေ့ရှိပုံတွေကိုသိပြောပြကျင်တာပဲတရားသိလျှောက်ကျင်တာပဲနည်းနည်းလေးတွေ့ဆရာဘုန်းကြီးသိပြောပြကျင်တာပဲတရားကောင်းတွေကိုပြောပြကျင်တာပေါ့လေဝန္တာမှုတွေလဲလွန်ကဲနေတဲ့ခါကျတော့ဘယ်လိုတွေ့ပြီဖះဘယ်လိုမြင်ပြီ
ကျောကြီးအချင်းချင်းကိုလည်းပြောပြခြင်းနာပဲတဲ့။မပြောပြရအောင်ထားရတာသူတို့လည်းမသက်သာဘောနော်။အလင်းရောင်တို့တတိတို့ညာတို့ပီတိတို့စတဲ့အထူးများကိုလည်းနှစ်သက်တာယာသဘောကျမှုနိကန်တိလည်းဖြစ်ပေါ်တတ်တယ်။အဲ့ဒီနိကန်တိဖြစ်လာပြီဆိုရင်ရှုမှတ်မှုဘဝနာအလုံးနာအထူးမွေလျော်လာတတ်တယ်နိကန်တိစာ เจ้าเสียกาวเนี่ยอมังก็ดาใบแม้แหละตู้จองชุมมุบวานะอလုံးเนี่ยอทุเปียวมุ่ยลาได้โลทินยะเลนิกันติสระไอ้ปုံมานี่ตัวดาใบมังก็อทุဖြစ်ပေါ်လာတော့ဤအလင်းရောင်စသည်တို့ကိုစဉ်းစားမနေပါနဲ့တဲ့၎င်းတို့ကိုလည်းပေါ်လာတိုင်းပေါ်လာတိုင်းလင်းတယ်လင်းတယ်ကောင်းတယ်ကောင်းတယ် ติเด้ติเด้ซินญินเด้ซินญินเด้จีญูเด้จีญูเด้บ่วันตาเห็นแล้ววันตาเด้บ่ตะคะตะลีนิดตะเด้ส่วนแล้วนิดตะเด้บ่ตบอจะเด้ส่วนแล้วตบอจะเด้บ่นี่สัตว์ทะเพิ่นชุบมาอยู่ชุบมาตั๋วผู้บ่เว่เด้ลิ้นเน่ทินญินลิ้นเน่ลิ้นเน่หลุบ่เปี่ยวบ่ชินชุบมาป่าญินเน่หลุทินญินเลยเว่ญินเน่ญินเน่หลุเว่บ่เปี่ยวบ่ชินชุบมายะเว่ ตลอดเลยเวอลิ้นหยองซะได้อายุอทุญญาโกตุ้ยขาซะมาတော့เด้มิมิก็ไม่ชุบมัดနိုင်เบเนวันตาเปะตบอจะเลตตานี่ตัดเด้ไม่ชุบมัดတော့วันตาပြီးတော့ตบอจะပြီးတော့နေတဲ့အတွက်ชุบมัดမှုတွေလွတ်မနေဘူးล่ะအဲ့ဒါလို့လဲဖြစ်နေတတ်ပါတယ်တဲ့ชุบมัดต่อเลยเววันตาနေတဲ့မှုเนี่ยย้อนน้อနေတော့จ้องยุติเยไม่เปี่ยวเปเลยရှိတတ်တယ်တချို့ကြတော့อลิ้นหยองนี่တွေ့တယ် ဝန္တာမှုတွေအဖြစ်နေတော့ရောနှောနေတဲ့အတွက်ရှုမှတ်တဲ့ခါမှာမပြောက်ပဲကြာရှည်ကြီးလဲပဲဘာဖြစ်နေတော့ဖြစ်နေတတ်တယ်ကြုံတွေ့ရဖန်များလာတဲ့ခါနိုင်နှင်းစွာရှုမှတ်နိုင်ပြီးတော့ပြောက်ပဲတတ်ပါတယ်တဲ့အလင်းအားကြီးတဲ့ပုဂ္ဂိုလ်မှာကြာမြင့်စွာရှုမှတ်နေတော့လည်းပဲမပြောက်ပဲရှိတတ်တယ်တုတ်ဖြစ်ရင်ကအလင်းရောင်ကိုနှလုံးမသွင်းခရုမစိုက်ပဲလစ်လို့ရှုပြီးတော့ ကိုယ်တည်းစိတ်ထဲကထင်ရှားတဲ့အမှုရာများကိုယ်တိုင်စူးစိုက်ပြီးရှုမှတ်ရမယ်။တချို့ကတဏှာဤထိုင်တဏှာဤလုံးဒီအလင်းရောင်ကလွားမိုးနေတာနော်။မျက်စိတော့ကျိန်းတယ်လင်းလိုက်တာမပြောက်တော့ဘူးတဏှာဤလုံး။အဲ့ဒီလိုတဏှာဤလုံးရှုအလင်းရောင်ကမပြောက်ဘူးဆိုရင်တို့အလင်းရောင်ကိုမရှုမှတ်တော့ဘဲနဲ့ခန္ဓာကိုယ်ထဲမှာထင်ရှားတဲ့အမှုရာတစ်ခုခုကိုစူးစိုက်ပြီးတော့ပါလို့ရအောင်နော်။ရှုမှတ်သွားဖ
ဒီလိုပဲရှုမှတ်ရမယ်เนาะလင်းသေးသလားလို့လည်းပဲမစဉ်းစားနဲ့တဲ့စဉ်းစားရင်လင်းရဲ့လင်းနေတတ်တယ်ဟလားဝန္တာမြေဝန္တာနေတတ်တယ်ဂျင်းနူးမြေဂျင်းနူးနေတတ်တယ်ဒါတွေလည်းရှိတတ်တယ်เนาะအဲ့ဒီလိုစဉ်းစားဆင်ခြင်မှုကိုမိမိရရသိအောင်ရှုမှတ်ဖို့လေလိုပါတယ်တဲ့အလင်းရောင်များမဟုတ်သေးဘူးတမာဒီအာကောင်းလာတဲ့အခါမှာ စိတ်ညစ်မိလင်ထူးထူးထွေ့ထွေ့အာယုန်နေထင်ရှားပေါ်တတ်တာကိုလည်းတတိပြုဖို့လိုပါလေ။ဤသို့သောစိတ်ညစ်မှုကမပြုတ်အပ်ညစ်မိလင်လင်းမြန်စွာရှုမှတ်၍
ชอบเจ็บเจียมเองเด้อสิ่งมันย่อยากว่าเนาะดีใช่ไหมจ้าเราสิ่งย่อยใจเสร็จเด็ดเด็ดชั่วปุ๊กุริมาทุสิ่งมันย่อยไปมันบีมันบีมันบีมันตามันบีมันตาดอไอ้ยิ่งยาวปงเดรนอายุอายุมิวจะทานเรื่องยาคงนี้ดูลูลูตะคู่วิตะคู่ยิ่งยิ่งเนี่ยเลยเทปอนี่จะไปเลยเด็ดเอริลูจะเชิญยูมาเนี่ยเนี่ยเนี่ยเลยชุ่มมันเนี่ย เดชมาเดชมาเพียงแต่อายุแต่อายุเจ้าเจ้าตัวจะไปดีเด้เนี่ยอายุหลายเรื่องมาเราปีปีตาตาเทนเทนชาชาโปลาตัดเด้ตัดตัดที่ท้าบุปผ่อนเนาะซาซาไปยันเราเย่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 เนี่ยสุดแต่ไม่เทนชาบุปผ่อนเย่เย่เย่เพียงเนี่ยอายุหลายเรื่องมาบาปเชื่อแล้วปีปีตาตาเทนโปลาตัดเด้เนี่ยเนี่ยเนี่ยลูก ชุมานีเดชเดชมาอยู่เนี่ยเนี่ยแต่อายุแต่อายุพอแล้วเนี่ยอันนี้เนี่ยมาเป็นเจ้าเจ้าตัวเด็ดเด็ดน้าสมมาไม่พอเราเป็นเนี่ยกินยังนวลอันนี้เลยตุยอัตตาไปเลยอันนี้ยังซาดีกุนนั่งตัวนี้ได้ก็แล้วมาเป็นที่ยงเนี่ยมาเป็นชุมานีได้ก็มาวิปัสสนาแล้วมาเป็นลูกสมชาติเรามากูเรศเดียมาที่เก็บชุดปอนี่เลยยงนั่นลูกมาเป็นชุมานีเอง ติมุดีตาเนี่ยเส้นเส้นเป็นเป็นเชลล่าจะไปเลยอันนี้อันนี้ยังนี่กูนั่งลงตัวน่ะไปเร็วแล้วมาเบ้ที่ยงยามมาเจอชุมานีด่างก็วิปัตนาแล้วมาเบ้ลูกสมชายาเบ้เนาะยงนั่นดูยับชักเนี่ยชักเนี่ยปอมุเจ้ามุมยากุเส้นเส้นว่าที่สี่เอาชุมายาเบ้ชุมาดันชุมาดันทุนยามาเป็นปอยทุนยามาเป็นเจ้าตัวเร็วลูก ตั้งชื่อเนี่ยตีลานไหนเนี่ยเสียเสียมูยานเนี่ยน้องน้องมูยานรู้อะไรไปมาโยนน้องไปเนี่ยไปไปเจ้าเนี่ยกงสงวนเลยลูกเส้นเลนส์วาเลยไปตีลายาบาร์เลยเด็กถ้าจะชุ่มมาเช็ดเดินชุ่มมาเช็ดเดินมามันเยลูเว็บเชื่อเสียเสียงมันกังลูเชื่อเสียงงานก็มันหกหูลูเชื่อเสียงตีปีรอตัวจ้าหนึ่งตาบาร์ดีเลยเด็กสิกะ อะไรคำอยู่มาอาจารย์จะเอาอาถรพ์ไปแต่เราเก่ามาบ่เวมาทุเราบ่เวแต่เราไปเก่ามาบ่เวมาทุเราบ่เวลูกอายาเจนน่ะพี่ดอกขณะขณะยานามีนิดตาไปเลยนะแต่เราเป็นที่มาบ่เวที่จะปูจะจำสิ่งเราสบิดอกขณะขณะยานามีนิดตาเด็ดน่าเจนได้ขณะขณะน้ำมันนี่บ้านเนี่ยเชิงนายตู้ยตู้ยแต่เสถียรจ้าจ้า อาทุกข์ผู้ลุบารีนะเฉิงตูใครนะอะไรเฉิงอยู่มาเสียรอยยาเนี่ยอะไรเนี่ยเย็นไปอุดยาบยาเนี่ยเย็นไปยาวลาบีเฉิงหูตู้ยตู้ยไทม์บุพโยลาลาปอเพราะว่านั้นเนี่ยจะเส้นเตยยืนดันเปลี่ยนเลยชุมายาเรอายุมียาเรอาสาบเชื่อปอมุโกเทียนช้าสวามตุยารอบาวุอสงสงกุดาตุยารอเร่อโก อภิญญาเนี่ยเรื่องเลยเที่ยงเลยชุมาเดินเลยสิ่งเดียวเลยกงสงกงสงนวลอะไรเที่ยงช้าสวัสดีเนี่ยเรื่องของเนี่ยลูกชุมาเด็กมาพ่อจ้าอยู่เลี้ยงมุ่งเจ้าเนี่ยกงสงนวลอะไรกูที่ยาเลยไอ้ที่เรื่องสิ่งเลี้ยงเลยเลี้ยงยังตัวกงสงนวลอะไรกูทำมาไม่ได้ที่ยาเลยอายุเนี่ยอภิญญากูเลยที่ตัวเลยชุมาเดินสิ่งเนี่ยอภิญญากูเลย ตีตัวเลยนักคู่ลงตีตัวแล้ววะเนาะพอมูเนี่ยชุมามูนักคู่ดูกูเสียเส้นนับเส้นกงสงตัวจ้าเลยลูกจะช่วยพี่ตัดเลยเสียเส้นนับเส้นกงสงตัวเลยลูกเสียมาเถอะชุมาลานายเนี่ยเป็นเนี่ยไทยเนี่ยกุยเนี่ยสันเนี่ยยาวเนี่ยสาดิเพี้ยนชุมาเนี่ยเรียกมาเลยปัทมาอายุเนี่ยดูเรียชุมาเสียดูกูนิดดูเวเสียเส้นนับเส้น กงกงตัวเดียวชุมาลานายมาเลยชั่วปุ๊กุริการอปัทมาอายุดุริยามาสิตัดที่อัตพันธ์ที่เรศสิสวีตงยูตงยูเสียเส้นนับเส้นกงกงตัวเราโกเลกเวียนสวัสดีตับปาร์ตีเลยท่านยังอาการเนี่ยดูจระต้องเส้นตีรับบ่อายุเนี่ยเจ้ากูตีเลยอายุโมชูเรศสิเจ้ากูตีเลยอันนี้ชูเรศสิเจ้ากูตีนี่เรศสิกู ถ้าพี่เราตีได้เนี่ยจะต้องเส้นตีจะช่วยจ้าละเนาะอะไรเนี่ยตัวเราเย็นเนี่ยดูดีเราต้องเส้นต้องเส้นตัวเราตีตาปาร์ได้เด้ออายุเนี่ย
ชุมมะเสกขุโดดินะမျိုးကိုရှင်းစင်နောက်စင်အတွဲလိုက်ကုံဆုံးသွားတွေကိုထင်ရှားသိမြင်ပြီးပြည့်စုံလုံလောက်ပါပြီတဲ့အာယုန်နဲ့ชุมมะเสกကိုအတွဲလိုက်အတွဲလိုက်ကုံပြတ်နေတယ်လို့မပြတ်သိနိုင်အောင်အမတ်စင်ကြယ်လာတဲ့အခါမှာကိုယ်ကြီးကောင်းနေခြေကြီးလက်တွေအစရှိတဲ့သင်္ခါရနမိတ်ကနာပညာအထည်အတွက်ပုံသဏ္ဍာန်တို့မပေါ်တော့ဘူး ပညာလုံးဝစင်ကြယ်သွားပြီလို့ဆိုတာပေါ့ပညာကအဲ့ဒီအချိန်ညမှာစင်ကြယ်တာရိပ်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 နဲ့တပြဲတည်းပြည့်ပြည့်နေတဲ့သဘောမျှတာပဲရှုမှတ်တိမှုဟာတပြည့်တည်းပြည့်နေတဲ့သဘောမျှပဲလို့အဲ့ဒီလိုသိလာတယ်တဲ့ဒါကြောင့်ဒီညာဖြစ်ပေါ်ကစားမှာအချို့ပုဂ္ဂိုလ်တွေကရှုမှတ်ရတာပေါ့ဟာဟာကြီးဖြစ်နေတယ်လို့လည်းပြောတတ်တယ်ကျဲတဲ့တဲကြီးဖြစ်နေတယ်လို့လည်းပဲပြောတတ်တယ် ชุมัลโลเลยไม่ก้าวมูโลเลยเวดิโลเลยเวทินนี่ตัดเดะถ้าจังโมญาณเซนสัวกั่วกูทินหยามเมียนไม่ซ้องแผ่นเนโลพุ่นนี่โลอ่ะเปียวอ่ะดิมาไอ้โลดิทินนี่ตัดเดะไม่ก้าวมูโลเลยทินตัดเดะพี่รอก็เจเตเตโลเลยเวไม่ทินหยาอูล่ะทินหยาดิเจนี่เดโลเลยทินหยาเดป้อหาหาจี้เลยเวผิดนี่ตัดเดะเนาะไอ้ดิโลดิเลยเวผิดนี่ตัดเดะเด้ไอ้ดิโลไม่ทินมาหยาอู สิกกะจัสสานิจาဖြစ်တဲ့သင်္ခါရနမိတ်တို့ကနာပညာတို့အထွေဋ္ဌတို့အဲ့ဒီအာယုန်တွေမှာဒါပြုံးမွေ့တက်ပြီးတော့ထိုပညာအာယုန်ကနေပြီးတော့ရှေးကလိုပညာအာယုန်ကိုမရတော့တဲ့အခါကျတော့အာမယအာမလို့အာမယဖြစ်နေတာပေါ့ပညာအာယုန်မရှိတော့ဘူးဆိုတော့စိတ်ကအလိုလိုမနေတတ်တော့ဘူးဟာတတာကြီးဖြစ်လာတယ်ပညာမရှိတော့ဘူးဆိုရင်စိတ်ကဘာလို့မှမသိတော့ဘူးပညာနဲ့ အငြင်းနေနေကြဆိုတော့ဟာတာကြီးဖြစ်လာတာပေါ့လေညံအားပြည့်ပြီးတိုးတက်လာတဲ့အခါမှာတော့တိုးတက်ပြီးအမှန်ကတော့ဒီညံမျိုးဆိုတာဒါညံအားပြည့်ပြီးတော့တိုးတက်ပြီးကောင်းမွန်လာတာယောဂီရဲ့စိတ်ထဲမှာတော့မကောင်းဘူးလို့ထင်နေတတ်တယ်ဒါကြောင့်မို့ကိုကိုကမဆုံးဖြတ်နဲ့မဆုံးဖြတ်နဲ့လို့ဘုန်းကြီးတို့ကပြောတာเนาะအဲ့တော့ ဟိုသူညာအားဖြင့်ကောင်းကျင်ကောင်းနေမယ်ယောဂီရတာကိုမကောင်းဘူးလို့ကိုယ့်ကိုဆုံးဖြတ်နေတတ်တယ်ညာအားပြည့်ပြီးတိုးတက်လို့ကောင်းနေတာတာနေဖြစ်တယ်တဲ့ဘဝနာနုစဉ်တုံးကတော့မြင်တဲ့အခါကြားတဲ့အခါတွေ့သိတဲ့အခါမှာပုံသဏ္ဍာန်နေနဲ့ဆိုတော့ပညာကရှေးဥစွာထင်ရှားတတ်တယ်ညာညစ်လာတဲ့အခါရိတ်ခနဲရိတ်ခနဲကုန်ပြတ်တဲ့အမူအရာသဘောကပို့ပြီးတော့ထင်ရှားတယ် ကုံသွားလိုက်ပြတ်သွားလိုက်ပြတ်သွားလိုက်ဆိုတာညာထဲမှာပေါ်လာတယ်အဖမ်မှန်စဉ်းစားတဲ့အခါမှသာပုံသဏ္ဍာန်စတဲ့ပညာတွေကိုသိနိုင်တယ်မစဉ်းစားရင်ပညာကမပေါ်တော့ဘူးအဲ့ဒါအချင်းချင်းခဏခဏစဉ်းစားပြီးတော့အဖမ်မှန်စဉ်းစားမှပညာကပေါ်နိုင်သိနိုင်တယ်မစဉ်းစားပဲရှုမှတ်ယုံတာမပြတ်ရှုမှတ်နေရင်ပညာအာယုံကိုအလင်းမရောက်တော့ပဲကုံပြတ်တဲ့ပရမတ်သဘောတွေသာ စိတ်ထဲမှာတည်နေတော့တယ်ဒါကြောင့်မို့ပညာပေါ်ရင်ပရမငုတ်တယ်ပရမပေါ်ရင်ပညာငုတ်တယ်လို့ဆရာတော်ကြီးတွေဟာရှင်းတော့မိတ်ဆိုခဲ့တာရှိတယ်เนาะဒါဆိုရင်တို့ဒီညံပိုင်းကြတော့အပြက်ကိုမြင်သွားတဲ့အတွက်ကုရိယဘေယညံကိုကြော်တက်လာပြီလို့မဆိုရဘူးလားเนาะအဲ့ညံပိုင်းမှာတွေ့ရတာတွေပေါ့လေပြောကြရတော့အများကြီးရှိတာပေါ့ တို့တွေ့ရတာတွေသိရတာတွေဒီညံပိုင်းမှာဒါအချိန်တူတူအတွင်းမှာပြောပြရတာ哦အချိန်တူတူအတွင်းမှာပြောပြရတယ်ဆိုတော့အကုန်လုံးတော့ပဲပြောနိုင်တယ်เนาะထိုက်တင်တဲ့လောက်ကလေးပေါ့ကဲနားကြအောင်ဆို